ܕܪܫܢܐ نجاح هشام، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܕܪܫܐ ܕ11، ܛܠܒ ܡܢܟ ܐܡܪ ܗܘܐ ܠܢ ܥܪܒܬܐ. ܡܘ ܥܪܒܬܐ؟ ܝܠܗ ܐܣܘܪܐ ܒܝܢ ܬܪܝܢ ܐܕܫ̈ܐ ܡܢ ܒܪܝܐ ܚܝܐ ܐܘ ܝܬܝܪ. ܐܣܘܪܐ ܐܡܝܢܐܝܬ ܗܘܝ ܕܐܟܝ ܗܘܝ ܐܢܐ ܐܣܘܪܐ ܒܝܢ ܒܪܝܐ ܚܝܐ؟ ܡܘܬܪ̈ܢܐ ܠܐ ܗܘܝ ܡܢܚܝܢ̈ܐ. ܥܪܒܬܐ ܝܗܘܐ ܗܘܐ ܓܘ ܬܠܬܐ ܟܢܘܫܝܬ̈ܐ، ܩܕܡܝܬܐ ܐܡܪ ܗܘܐ ܠܢ ܡܢܗ ܝܠܘܦ̈ܐ، ܫܚܠܦܬܐ ܕܡܘܬܪܢܘܬܐ. ܫܚܠܦܬܐ ܕܡܘܬܪܢܘܬܐ ܝܠܗ ܐܣܘܪܐ ܒܝܢ ܬܪܝܢ ܒܪܝܐ ܚܝܐ، ܟܠ ܡܢܗ ܩܢܐ ܥܠ ܝܘܬܪܢܐ ܘܠܐ ܡܢܚܢ ܒܪܝܐ ܚܝܐ ܒܪܝܐ ܚܝܐ ܐܚܪܢܐ. ܐܘܪܚܐ ܬܪܝܢܬܐ ܝܗܘܐ ܚܝܬܐ ܥܡ ܚܕܕܐ. ܐܝܡܢ ܕܚܝܝ ܬܪܝܢ ܒܪܝܐ ܚܝܐ ܥܡ ܚܕܕܐ، ܚܕ ܡܢܗ ܩܢܐ ܠܝܘܬܪܢܐ ܡܢ ܕܗܘ ܐܚܪܢܐ ܘܠܐ ܡܢܚܢ ܒܝܗ. ܚܕ ܛܘܦܣܐ ܕܐܟܝ؟ ܐܝܬܠܢ ܐܝܟ ܐܡܪ ܗܘܐ ܠܢ ܩܪܫܐ ܘܢܘܢܐ ܕܕܗܝ ܡܘܪܐ. ܝܥܢܝ ܕܐܟܝ ܩܢܐ ܠܝܘܬܪܢܐ ܘܠܐ ܡܢܚܢ ܢܘܢܐ ܕܕܗܝ ܡܘܪܐ؟ ܢܘܢܐ ܕܕܗܝ ܡܘܪܐ، ܐܝܟ ܕܐܡܪܚ ܢܝ، ܐܝ ܡܦܠܚܝ، ܐܝܟ ܕܐܡܪܚ، ܝܬܪ̈ܘܬܐ ܕܩܪܫܐ ܐܝܟ ܬܘܪܣܝܐ ܩܬܗ. ܐܝܕܢ ܒܗܝ ܥܕܢܐ ܩܢܝܐ ܝܠܗ ܠܝܘܬܪܢܐ ܘܠܐ ܝܠܗ ܡܢܚܘܝܐ ܒܕܝܗ. ܕܐܗܐ ܒܬ ܐܚܢܝ ܐܘܪܚܐ ܬܠܝܬܝܬܐ ܡܘ ܝܠܗ ܝܠܘܦ̈ܐ؟ ܡܛܦܠܢܘܬܐ. ܡܛܦܠܢܘܬܐ ܡܘ ܝܠܗ؟ ܡܛܦܠܢܘܬܐ ܝܠܗ ܐܣܘܪܐ ܒܝܢ ܬܪܝ ܒܪܝܐ ܚܝܐ، ܐܣܘܪܐ ܒܝܢ ܬܪܝ ܒܪܝܐ ܚܝܐ، ܩܢܐ ܥܠ ܝܘܬܪܢܐ ܘܡܢܚܢ ܒܕ ܒܪܝܐ ܚܝܐ ܐܚܪܢܐ. ܐܝܐ ܐܘܪܚܐ ܡܛܦܠܢܘܬܐ ܝܥܢܝ ܕܐܟܝ؟ ܒܐܡܪܚ ܢܝ، ܐܗܐ ܝܠܗ ܥܕܬܐ. ܐܝܬ ܛܪܦܐ ܐܠܗ ܚܕ ܐܕܫܐ، مثلا ܡܢ ܬܠܥܠܬܐ، ܝܢ ܒܪܝܐ ܚܝܐ، ܐܝܟ ܕܐܡܪܚ ܢܝ ܝܢ ܪܚܫܐ، ܡܘ ܒܗܘܐ؟ ܒܐܬܘ ܥܠ ܐܝܐ ܥܕܬܐ. ܝܐ ܥܕܬܐ ܡܘ ܒܐܡܪܚ ܠܗ؟ ܡܩܒܠܢܐ. ܪܚܫܐ، ܐܘ ܐܝܟ ܕܐܡܪ ܬܠܥܠܬܐ ܕܐܝܬ ܗܘܐ ܒܪܝܫܐ، ܡܘ ܒܐܡܪܚ ܠܗ؟ ܡܛܦܠܢܐ. ܡܛܦܠܢܐ ܕܐܟܝ ܝܠܗ؟ ܬܝܒܐ ܓܘ ܕܐܝܐ ܥܕܬܐ. ܝܐ ܥܕܬܐ ܒܫܩܠܐ ܝܠܗ ܐܝܟ ܡܒܘܥܐ ܠܬܘܪܣܝܐ ܘܒܝܬ ܓܘܣܐ. ܝܥܢܝ ܗܪ ܦܝܫܐ ܝܠܗ ܐܝܟ ܕܐܡܪܚ ܢܝ، ܐܝܟ ܚܕ ܐܦܢܕܝ ܝܠܗ ܬܝܒܐ ܘܐܟܠܐ ܘܒܪܝܫܐ، ܐܝܟ ܕܐܡܪܚ، ܡܒܘܥܐ ܩܐ ܬܘܪܣܝܐ. ܐܝܐ ܡܘ ܒܐܡܪܚ ܠܗ؟ ܒܐܡܪܚ ܠܗ ܡܛܦܠܢܘܬܐ. ܚܕܟܡܐ ܡܛܦܠܢ̈ܐ ܐܝܟ ܡܘܕܝ؟ ܐܝܟ ܩܪܕܐ. ܒܪܝܐ ܕܓܘ ܓܘܫܡܐ ܕܒܪܝܐ ܚܝܐ ܐܚܪܢܐ. ܩܐ ܛܘܦܣܐ، ܐܝܬܠܢ ܬܠܥܠܬܐ ܕܛܡܛܐ. ܛܘܦܣܐ، ܐܝܟ ܡܘܕܝ ܡܛܦܠܢܘܬܐ؟ ܬܠܥܠܬܐ، ܥܠܬܐ ܕܡܘ؟ ܕܛܡܛܐ. ܒܐܬ ܗܘܐ ܒܪܝܫܐ ܐܝܟ ܕܐܡܪܚ ܢܝ ܓܙܥܐ ܐܘ ܛܪܦܐ ܛܡܛܐ ܒܐܟܠܐ ܘܒܫܬܝܐ ܡܢ ܐܗܐ ܛܡܛܐ. ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܡܛܦܠܢܘܬܐ. ܐܢܐ ܝܗܘܐ ܬܠܬܐ ܐܘܪ̈ܚܬܐ ܕܡܘܕܝ؟ ܕܥܪܒܬܐ. ܕܐܗܐ ܒܬܚ ܬܢܝܬܐ ܕܣܗܡܐ، ܣܗܡܐ ܕܟܡܐ ܝܠܗ ܝܠܘܦ̈ܐ؟ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܕܐܪܒܥܐ. ܡܢ ܦܣܘܩܐ ܪܒܝܥܐ. ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ؟ ܟܬܘܒ ܣܠܟܣܘܟ ܡܝܕܥܬܐ ܠܡܨܝܬܐ ܕܥܛܪܢܐ. ܐܝܟ ܕܐܡܪܚ ܐܡܝܪܐ ܠܢ ܝܢܐ ܡܨܝܬܐ ܕܦܘܪܢܣܐ ܐܘ ܡܨܝܬܐ ܕܥܛܪܢܐ ܡܘ ܝܠܗ؟ ܐܓܪܐ ܒܘܫ ܓܘܪܐ ܕܡܨܐ ܛܥܢܐ ܡܚܕܘܪܐ ܠܡܢ ܒܪܝܐ ܚܝܐ، ܐܝܟ ܕܐܡܪܚ ܢܝ ܐܓܪܐ ܠܟܢܘܫܬܐ ܚܝܘܬܢܝܐ ܐܘ ܡܢ ܒܪܝܐ ܚܝܐ، ܓܘ ܥܕܢܐ ܡܬܘܚܡܬܐ، ܓܘ ܥܕܢܐ ܡܬܘܚܡܬܐ ܡܨܝܬܐ ܕܦܘܪܢܣܐ. ܡܝܕܥܬܐ ܩܕܡܝܬܐ، ܐܘ ܐܝܟ ܡܝܕܥܬܐ، ܡܨܝܬܐ ܦܘܪܢܣܐ ܝܠܗ ܡܨܝܬܐ ܐܘ ܐܓܪܐ ܒܘܫ ܓܘܪܐ ܕܡܨܐ ܛܥܢܐ ܡܚܕܘܪܐ ܡܢ ܟܢܘܫܬܐ ܚܝܘܬܢܝܐ ܓܘ ܥܕܢܐ ܡܬܘܚܡܬܐ. ܐܝܐ ܡܝܕܥܬܐ ܡܨܝܬܐ ܕܦܘܪܢܣܐ. ܫܘܐܠܐ ܬܪܝܢܐ، ܡܦܠܘܚ ܟܠ ܡܢ ܚܫܚܬܐ ܕܒܐܬܝܐ، ܫܚܠܦܬܐ ܕܡܘܬܪܢܘܬܐ ܘܚܝܬܐ ܥܡ ܚܕܕܐ ܘܡܛܦܠܢܘܬܐ. ܕܪܚ ܠܗ ܓܘ ܦܬܓܡܐ ܐܝܟ ܕܐܡܝܪܢ ܕܪܫܐ ܕܥܒܪܗ ܦܬܓܡܐ ܝܥܢܝ ܝܠܗ جملة، ܗܠܒܬ ܐܝܬܠܢ ܫܘܐܠܐ ܐܝܟ ܕܐܡܪܚ ܢܝ ܒܘܫ ܐܢܢܩܝܐ ܡܢ ܕܐܢܐ، ܩܕ ܡܚܠܚ ܦܬܓܡܐ ܟܠ ܚܕ ܕܪܬ ܠܗ ܓܘ ܦܬܓܡܐ. ܦܪܡܝܬܐ ܬܚܡܢܬܐ ܕܪܫܝܐ ܫܘܐܠܐ ܬܠܬܐ. ܐܝܢܝ ܡܢ ܡܐ ܕܐܝܬܐ ܝܠܗ ܠܐ ܝܠܗ ܬܝܟܬܐ ܠܕܒܚܬܐ؟ ܕܪܣܐ ܕܥܒܪܗ ܫܩܠ ܠܢ ܬܝܟܬܐ ܕܕܒܚܬܐ ܡܘ ܗܘܐ ܘܬܝܟܬܐ ܕܣܪܘܚܐ. ܐܠܐ ܟܣܝܢܘܬܐ، ܝܥܢܝ ܐܝܐ ܝܠܗ ܬܝܟܬܐ ܕܕܒܚܬܐ. ܒܝܬ، ܡܣܬܪܢܘܬܐ، ܡܣܬܪܢܘܬܐ ܟܝܡܝܝܐ، ܓܡܠ ܓܘܢ̈ܐ ܙܗܝ̈ܐ، ܕܠܬ ܛܦܠܢܘܬܐ. ܐܝܢܝ ܡܢ ܡܐ ܕܐܬܐ ܠܐ ܝܠܗ ܬܝܟܬܐ ܕܒܚܬܐ؟ أكيد ܐܢ ܗܘܐ ܝܠܘܦܐ ܓܘܢ̈ܐ ܙܗܝ̈ܐ، ܚܕ ܡܢ ܬܝܟܝܬ̈ܐ ܝܠܗ ܩܐ ܕܒܚܬܐ، ܐܝܟ ܕܐܡܝܪܢ ܣܪܘܚܐ ܠܐ ܡܨܐ ܐܟܠ ܠܗ. ܟܣܝܢܘܬܐ ܐܝܡܢ ܦܝܫܐ ܡܟܘܣܝܬܐ ܐܘ ܡܘܓܕܠܬܐ، ܐܝܟ ܕܐܡܪܚ ܢܝܒܪܝܐ ܚܝܐ ܠܫܘܦܐ، ܝܠܗ ܚܕ ܐܘܪܚܐ ܬܝܟܝܬܐ ܠܢܛܪܬܐ ܥܠ ܢܦܫܐ ܡܢ ܣܪܘܚܐ. ܗܘܠܐ ܟܝܡܝܝܐ ܐܘ ܗܘܠܐ ܡܢܚܝܢܐ، أكيد ܝܠܗ ܐܝܟ ܕܐܡܪܚ ܡܦܠܚܝ ܠܗ ܩܐ ܡܣܬܪܢܘܬܐ ܒܘܬ ܝܬܝ ܡܢ ܣܪܘܚܐ. إذن ܡܐ ܝܠܗ؟ ܝܠܗ ܕܠܬ ܡܛܦܠܢܘܬܐ. ܫܘܐܠܐ ܬܠܝܬܝܐ. ܫܘܐܠܐ ܕܬܠܬܐ، ܕܠܬ ܝܠܗ ܕܘܙ ܡܛܦܠܢܘܬܐ. ܛܦܠܢܘܬܐ ܝܠܘܦ̈ܐ. ܕܐ ܒܬܚ ܫܘܐܠܐ ܪܒܝܥܝܐ. ܡܕܟܘܪ ܬܪܝܢ ܡܥܠ̈ܐ ܥܒܕܝ ܡܘܪܝܐ ܥܠܝܗܝ ܒܪܝܐ ܚܝ̈ܐ. ܡܕܟܘܪ ܬܪܝܢ ܡܥܠ̈ܐ. ܫܘܐܠܐ ܕܐܪܒܥܐ. ܡܢ ܡܥܠ̈ܐ ܕܥܒܕܝ ܡܘܪܝܐ، ܡܘܪܝܐ ܐܡܪ ܗܘܐ ܠܢ ܝܠܘܦ̈ܐ ܝܥܢܝ ܡܘܕܝ ܝܠܗ؟ ܐܝܟ ܕܐܡܪܚ تنافس، مسابقة ܕܥܒܕܝ ܐܠܝܗܝ. ܚܕ، ܡܝܐ، ܬܪܝ، ܬܘܪܣܝܐ، ܬܠܬܐ، ܓܘܣܐ، ܐܪܒܥܐ، ܙܘܓܬܐ. ܐܦ ܐܝܐ ܡܙܝܕܐ ܒܪܝܫܐ، ܐܢܝ ܬܪܝ ܐܡܝܪܐ ܡܘܕܟܪܢ ܐܪܒܥܐ. ܫܘܐܠܐ ܕܚܡܫܐ، ܫܡܥ ܒܟܪܝܘܬܐ ܛܘܦܣܐ ܥܠ ܐܣܘܪܐ ܕܣܪܚܬܐ ܘܬܚܡ ܣܪܘܚܐ ܕܒܚܬܐ. ܬܚܡ ܣܪܘܚܐ ܕܒܚܬܐ. ܐܣܘܪܐ ܕܝܠܗ ܒܝܢܝܗܝ، ܫܘܐܠܐ ܕܚܡܫܐ. ܐܝܒܢ ܐܡܪܚܢܝ. ܛܝܪܐ ܕܐܟܠܝ، ܛܝܪܐ، ܡܨܚ ܐܡܪܚܢܝ ܛܝܪܐ ܠܐܟܐ ܡܘ ܝܠܗ؟ ܣܪܘܚܐ. ܕܐܟܠܝ ܕܒܚܬܐ، ܕܒܚܬܐ ܠܐܟܐ ܡܘ ܦܝܫܐ؟ ܕܒܚܬܐ، ܠܐ، ܕܐܟܠܝ ܬܠܘܥܬܐ، ܒܨܦܝܝ ܝܠܗ. ܬܠܘܥܬܐ ܡܘ ܦܝܫܐ؟ ܕܒܚܬܐ ܝܠܘܦ̈ܐ. ܐܝܐ ܝܠܗ ܕܒܚܬܐ. ܫܘܐܠܐ ܕܐܫܬܐ ܝܠܘܦ̈ܐ، ܗܠܒܬ ܐܢܝ ܠܐ ܡܬܡܚ ܠܗ، ܐܢܐ ܝܗܘܐ ܒܘܫ مهم ܫܘܐܠܐ ܕܬܠܬܐ ܘܐܪܒܥܐ ܘܚܡܫܐ. ܡܢ ܬܢܝܬܐ ܕܣܗܡܐ، ܣܗܡܐ ܟܡܐ؟ ܣܗܡܐ ܬܠܝܬܝܐ. ܕܐ ܒܬܚܢܝ ܬܢܝܬܐ ܕܦܣܘܩܐ، ܦܣܘܩܐ ܕܟܡܐ ܝܠܗ ܝܠܘܦ̈ܐ؟ ܦܣܘܩܐ ܪܒܝܥܝܐ. ܦܣܘܩܐ ܕܐܪܒܥܐ. ܝܠܘܦ̈ܐ ܐܝܬܠܢ ܫܘܐܠܐ ܩܕܡܝܐ، ܐܦ ܐܝ ܡܦܠܚ ܟܠ ܡܫܚܫܚܬܐ ܘܡܣܬܟܠܢܘܬܐ ܓܘ ܦܬܚܡܐ ܐܘ ܓܘ ܡܕܥܝܬܐ. ܐܝ أكيد ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ؟ ܥܪܒܬܐ ܫܚܠܦܬܐ ܕܡܘܬܪܢܘܬܐ ܚܝܬܐ ܥܡ ܚܕܕܐ. ܡܨܚ ܕܪܚ ܠܗ ܓܘ ܦܬܚܡܐ ܐܝܟ ܕܐܡܝܪܐ ܪܒܐ ܓܗ̈ܐ، ܫܚܠܦܬܐ ܕܡܘܬܪܢܘܬܐ ܝܠܗ ܐܣܘܪܐ ܒܝܢ ܬܪܝܢ ܒܪܝܐ ܚܝ̈ܐ، ܝܠܗ ܡܢ ܡܘܕܝ؟ ܡܢ ܟܢܘܫܝܬܐ ܕܥܪܒܬܐ. ܫܘܐܠܐ ܬܪܝܢܐ ܡܘ ܝܠܗ ܒܐܡܪܐ؟ ܡܢܗܪ ܣܘܟܠܐ ܒܟܠ ܡܢ ܚܫܚܬܐ ܘܡܣܬܟܠܢܘܬܐ. ܬܪܝ. ܥܡܘܠܐ ܡܚܕܘܪܝܐ ܠܐ ܚܝܐ. ܬܪܝ. ܥܡܘܠܐ ܡܚܕܘܪܝܐ ܠܐ ܚܝܐ. ܝܠܗ ܥܡܘܠܐ ܡܚܕܘܪܝܐ ܠܐ ܚܝܐ ܐܝܟ ܡܘܕܝ؟ ܐܝܟ ܡܝܐ، ܫܘܥܐ، ܕܪܓܐ ܕܚܡܝܡܘܬܐ ܘܒܗܪܐ ܕܫܡܫܐ. ܝܠܗ ܡܠܐ ܐܡܝܪܢ ܥܡܘܠܐ ܡܚܕܘܪܝܐ ܦܐܫ ܬܪܝ ܣܗܡܐ، ܥܡܘܠܐ ܡܚܕܘܪܝܐ ܚܝܐ ܘܠܐ ܚܝܐ. ܕܐ ܒܬܚܢܝ ܥܡܘܠܐ ܡܚܕܘܪܝܐ ܚܝܐ. ܐܬܐ؟ ܥܡܘܠܐ ܡܚܕܘܪܝܐ ܚܝܐ. ܟܠ ܡܢܕܝ ܕܚܝܐ ܓܘ ܡܚܕܘܪܐ ܝܠܗ ܥܡܘܠܐ ܡܚܕܘܪܝܐ ܚܝܐ. ܕܐ ܒܬܚܢܝ ܛܟܣܐ ܡܚܕܘܪܝܐ. ܗܠܒܬ ܝܠܘܦ̈ܐ، ܐܢܐ ܩܡܘ ܡܥܒܪܚ ܥܕܢܐ ܪܒܐ ܒܝܗ، ܐܢܐ ܡܝܕܥܝܬܐ ܟܠ ܚܕ ܐܝܟ ܐܡܝܪ ܠܗ ܥܡܘܠܐ ܡܚܕܘܪܝܐ ܚܝܐ ܘܛܟܣܐ ܡܚܕܘܪܝܐ ܘܩܠܦܐ ܚܝܘܬܢܝܐ، ܘܐܝܬܠܢ ܐܢܐ ܟܢܘܫܝܬܐ ܚܝܘܬܢܝܐ ܘܟܢܘܫܬܐ ܚܝܘܬܢܝܬܐ، ܐܢܐ ܟܠܝܗܝ ܡܦܪܝܢ̈ܐ ܘܡܘܒܕܢ̈ܐ، ܗܠܒܬ ܡܝܕܥܝܬ̈ܐ ܡܝܪܐ ܠܗ ܘܡܘܕܟܪ ܠܗ ܓܘ ܕܪܫܐ ܕܥܒܝܪܐ. ܦܒܐܬܚܢܝ ܓܘܒܝܐ ܡܢ ܣܓܝܐ، ܐܘ ܓܒܝܬܐ ܠܦܘܢܝܐ ܬܪܝܨܐ، ܫܘܐܠܐ ܕܟܡܐ ܝܠܗ؟ 8. ܫܘܐܠܐ 8 ܡܘ ܝܠܗ ܒܐܡܪܐ؟ ܓܘܒܝܐ ܠܦܘܢܝܐ ܬܪܝܨܐ. ܡܘ ܝܠܗ ܒܐܡܪܐ؟ ܐܝܬ ܩܪܕܐ ܡܨܝܐ، ܦܚܠܬܐ، ܡܝܨܐ ܕܡܐ ܡܢ ܟܠܒܐ، ܘܩܪܕܐ ܓܘ ܐܗܐ ܐܣܘܪܐ ܝܠܗ. ܡܘ ܝܠܗ؟ ܐܠܦ، ܡܛܦܠܢܐ، ܕܒܚܐ. ܒܝܬ، ܣܪܘܚܐ ܡܩܒܠܢܐ. ܕܠܬ، ܡܛܦܠܢܐ ܘܡܩܒܠܢܐ. ܓܡܠ، ܦܚܠܬܐ، ܕܠܬ، ܡܩܒܠܢܐ ܘܡܛܦܠܢܐ. ܐܝܕܢ ܡܘ ܝܠܗ ܒܐܡܪܐ؟ ܐܢ ܐܟܐ ܩܪܕܐ، ܐܢ ܡܨܠܐ ܕܡܐ ܡܢ ܟܠܒܐ، ܩܪܕܐ ܡܘ ܦܝܫܐ ܘܟܠܒܐ ܡܘ ܦܐܫ؟ ܐܝܕܢ ܓܡܠ ܝܠܗ ܕܘܙ. ܡܛܦܠܢܐ ܘܡܩܒܠܢܐ. ܓܡܠ ܝܠܗ ܕܘܙ. ܡܛܦܠܢܐ ܘܡܩܒܠܢܐ. ܐܝܐ ܫܘܐܠܐ 8. ܫܘܐܠܐ ܕ9 ܝܠܘܦ̈ܐ ܡܘ ܝܠܗ ܒܐܡܪܐ؟ ܡܥܠܐ ܐܝܟ ܡܝܐ ܘܬܘܪܣܝܐ ܘܒܗܪܐ ܕܫܡܫܐ، ܘܒܠܟܐ ܦܝܫܝ ܥܒܘܕ̈ܐ ܡܬܚܒ̈ܐ. ܐܠܦ، ܥܕܢܐ ܕܒܨܪ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ، ܝܥܢܝ ܐܝ ܥܕܢܐ ܟܡܐ ܕܒܨܪܗ ܗܘܐ ܠܗ ܗܘܠܐ، ܘܟܡܐ ܕܒܨܪ ܥܓܪܐ ܕܟܢܘܫܬܐ ܦܐܫ ܥܡܘܠܐ ܡܬܚܒܐ. ܒܝܬ، ܥܕܢܐ ܕܐܟܠܝ ܣܪܘܚܐ ܕܒܚܬܐ، ܝܥܢܝ ܒܗܝ ܥܕܢܐ ܕܣܪܘܚܐ ܐܟܠ ܕܒܚܬܐ. ܓܡܠ، ܥܕܢܐ ܕܗܘܝܐ ܟܢܘܫܬܐ ܚܝܘܬܢܝܐ ܙܥܘܪܐ، ܐܢ ܗܘܝ ܚܝܘܬܢܝܐ ܙܥܘܪܐ، ܛܐ ܡܘ ܦܐܫ ܥܡܘܠܐ ܡܬܚܒܐ؟ ܕܠܬ، ܥܕܢܐ ܕܩܪܒܢ ܥܓܪܐ ܕܟܢܘܫܬܐ ܚܝܘܬܢܝܐ ܡܢ ܡܨܝܬܐ ܕܥܕܪܢܬܐ، ܝܥܢܝ ܡܩܪܒܢ ܡܢ ܡܨܝܬܐ ܕܥܕܪܢܬܐ. ܝܥܢܝ ܐܝܢܝ ܝܠܗ ܕܘܙ؟ ܕܠܬ. ܥܕܢܐ ܕܩܪܒܢ ܥܓܪܐ ܕܡܨܝܬܐ ܦܝܫܝ ܥܡܘܠܐ ܡܬܚܒ̈ܐ. ܝܥܢܝ ܟܡܐ ܕܙܝܕ ܠܗ، ܐܢ ܐܡܪܚ ܠܐܟܐ، ܐܘܐ ܝܠܗ ܓܓܠܐ ܚܝܘܬܢܝܐ، ܥܡܘܠܐ ܡܘ ܐܝܬ ܓܘܗ؟ ܡܝܐ، ܬܘܪܣܝܐ، ܩܐ ܛܘܦܣܐ ܒܗܪܐ ܕܫܡܫܐ، ܒܗܪܐ. ܐܢ ܡܨܐ ܙܝܕ ܠܗ ܥܓܪܐ ܠܐܟܐ، ܐܘ ܥܓܪܐ ܒܘܫ ܓܘܪܐ ܕܡܨܐ ܐܗܐ ܓܓܠܐ ܛܥܢ ܠܗ. ܐܢܐ ܬܘܪܣܝܐ ܘܡܝܐ ܘܡܘ ܦܝܫܝ؟ ܦܝܫܝ ܥܡܘܠܐ ܡܬܚܒ̈ܐ. ܫܘܐܠܐ ܕ10، ܦܝܫܐ ܬܢܝܬܐ ܕܨܢܥܬܐ ܓܘ ܟܝܢܐ ܒܣܒܒ ܡܘܕܝ؟ ܬܢܝ ܠܗ ܚܕܐ ܓܗܐ ܐܚܪܬܐ، ܬܢܝܐ ܨܢܥܬܐ ܓܘ ܟܝܢܐ ܒܣܒܒ ܡܘ؟ ܐܠܦ، ܣܪܘܚܐ. ܒܝܬ، ܦܫܘܪ̈ܐ. ܓܡܠ، ܡܦܪܝܢ̈ܐ. ܕܠܬ، ܐܟܠܢ̈ܐ ܕܝܥܝܬܐ ܘܚܝܘܬܐ. أكيد ܦܝܫܐ ܬܢܝܬܐ ܕܨܢܥܬܐ ܐܝܟ ܕܐܡܪܚܢܝ، ܕܝܥܝܬܐ ܘܗܘܠܐ ܐܚܪܢܐ، ܒܐܘܪܚܐ ܕܡܘ؟ ܐܘܪܚܐ ܕܦܫܘܪ̈ܐ. ܐܢܝ ܕܬܢܝ ܨܢܥܬܐ. ܐܝܕܢ ܐܝܢܝ ܝܠܗ ܕܘܙ؟ ܒܝܬ، ܦܫܘܪ̈ܐ. ܫܘܐܠܐ ܕ10. ܒܝܬ ܝܠܗ ܕܘܙ، ܦܫܘܪ̈ܐ. ܐܝ ܫܘܐܠܐ. ܫܘܐܠܐ ܕ11. ܫܘܐܠܐ ܕ11 ܡܘ ܝܠܗ ܒܐܡܪܐ؟ ܐܣܘܪܐ ܡܘܬܪܢܐ ܒܝܢ ܡܪ̈ܓܢܐ ܘܫܢܬܐ ܝܠܗ. ܛܘܦܣܐ ܥܠ ܡܘ؟ ܐܡܪܘ ܠܗ ܡܪ̈ܓܢܐ ܘܫܢܬܐ، ܝܢ ܒܟܬܪܝܐ ܘܡܥܝܘܟ. ܚܝܐ ܓܘ ܡܥܝܘܟ ܡܘ ܗܘܐ؟ ܐܠܦ، ܚܝܬܐ ܥܡ ܚܕܕܐ. ܒܝܬ، ܡܛܦܠܢܘܬܐ. ܓܡܠ، ܫܚܠܦܬܐ ܕܡܘܬܪܢܘܬܐ، ܣܪܚܬܐ. زين. ܐܡܝܪܢ ܡܪ̈ܓܢܐ ܘܫܢܬܐ، ܬܪܘܝܗܝ ܡܘܚܕܕܐ، ܕܐܟܝ ܩܢܝ ܠܗ؟ ܫܢܬܐ ܩܝܡܝ ܒܝܬ ܥܡܠܝܬܐ ܕܒܢܝܢܐ ܒܗܪܝܐ، ܐܢ ܩܢܐ ܠܗ ܒܝܬ ܥܡܠܝܬܐ ܕܒܢܝܢܐ ܒܗܪܝܐ، ܐܝܕܢ ܡܦܪܝ ܬܘܪܣܝܐ. ܒܗܝ ܥܕܢܐ ܡܪ̈ܓܢܐ ܡܘ ܒܩܢܝ ܡܢ ܫܢܬܐ؟ ܩܢܝ ܐܝܟ ܬܘܪܣܝܐ. ܐܝܕܢ ܐܟܐ ܫܚܠܦܬܐ ܕܡܘܬܪܢܘܬܐ ܐܝܢ ܠܐ؟ ܐܦ ܐܝ ܩܢܝܐ ܠܝܘܬܪܢܐ ܘܐܦ ܐܝ ܐܚܪܬܐ ܩܢܝܐ ܠܝܘܬܪܢܐ، ܒܐܡܪܚ ܠܗ ܡܫܚܠܦܬܐ ܕܡܘܬܪܢܐ. ܐܝܕܢ ܐܝܢܝ ܝܠܗ ܕܘܙ؟ ܓܡܠ. ܫܚܠܦܬܐ ܕܡܘܬܪܢܘܬܐ. ܓܡܠ ܝܠܗ ܕܘܙ. ܫܚܠܦܬܐ ܕܡܘܬܪܢܘܬܐ. ܫܘܐܠܐ 12 ܝܠܘܦ̈ܐ ܡܘ ܝܠܗ ܒܐܡܪܐ؟ ܫܘܐܠܐ 12. ܐܘܪܚܐ ܕܫܘܢܝܐ ܕܬܘܩܦܐ ܓܘ ܛܟܣܐ ܡܚܕܘܪܝܐ ܡܛܦܣܢܐ ܡܘ ܝܠܗ؟ ܫܘܢܝܐ ܕܬܘܩܦܐ. ܫܠܫܠܬܐ ܬܘܪܣܝܬܐ، ܢܘܪܢܝܐ ܕܬܘܩܦܐ، ܫܒܟܐ ܬܘܪܣܝܐ. ܝܠܘܦ̈ܐ، ܡܘܕܟܪܢ ܓܘ ܕܪܫܐ ܕܥܒܪܝ، ܬܠܬ ܡܢ ܕܐܢܝ ܐܘܪ̈ܚܬܐ ܟܐ ܡܫܢܝ ܬܘܩܦܐ. ܫܠܫܠܬܐ ܬܘܪܣܝܬܐ ܐܝܟ ܕܡܘܕܟܪܢ ܝܢܐ مثلا ܡܦܪܝܢܐ ܐܟܠܝ ܬܘܪܣܝܐ، ܡܦܪܝ ܬܘܪܣܝܐ ܘܐܬܐ ܒܪܝܐ ܚܝܐ ܐܟܠܢܐ ܬܘܪܣܝܐ ܡܫܢܐ ܬܘܩܦܐ ܐܠܗ ܝܢ ܠܐ ܡܫܢܐ، ܘܐܬܐ ܒܪܝܐ ܚܝܐ ܐܚܪܢܐ ܐܟܠܢܐ ܕܒܣܪܐ ܒܐܟܠ ܠܗ ܐܟܠܢܐ ܕܝܥܝܬܐ، ܐܝܐ ܐܡܪܚ ܠܗ ܫܠܫܠܬܐ ܬܘܪܣܝܬܐ. ܐܝ ܒܬ ܐܚܢܝ ܫܒܟܐ ܬܘܪܣܝܐ ܕܐܟܝ ܦܐܫ ܫܒܟܐ ܩܐ ܛܘܦܣܐ ܡܢ ܪܘܢܐ ܐܪܢܘܒܐ، ܬܥܠܐ ܒܐܟܠ ܠܗ، ܢܡܪܐ ܒܐܟܠ ܠܗ، ܘܒܘܡܐ ܘܢܫܪܐ ܒܐܟܠܝ ܠܗ، ܒܣ ܐܢܝ ܠܐ ܦܝܫܝ ܬܘܪܣܝܐ ܩܐ ܐܪܢܘܒܐ، ܐܝܐ ܒܐܡܪܚ ܠܗ ܫܒܟܐ ܬܘܪܣܝܐ. إذن ܢܘܪܢܝܐ ܕܬܘܩܦܐ، ܐܘܦ ܢܘܪܢܝܐ ܕܬܘܩܦܐ ܝܠܗ ܢܘܪܢܝܐ ܡܬܠܬܐ ܕܐܣܟܝܡܐ، ܡܚܘܐ ܕܐܟܝ ܡܛܠܩܐ ܬܘܩܦܐ، ܐܝܟ ܕܐܡܝܪܢ ܝܢܐ ܨܘܓܐ ܕܬܘܩܦܐ ܕܒܗܪܐ ܕܫܡܫܐ ܐܝܢܝ ܡܦܠܚܝ ܠܗ، ܡܦܠܚܝ ܠܗ ܝܥܝܬܐ، ܟܐ ܒܐܬܝ ܥܩܒܪ̈ܐ ܡܘ ܡܦܠܚܝ، ܡܦܠܚܝ ܒܐܟܠܝ ܪܒܐ ܡܢ ܕܐܢܝ ܥܙܒ̈ܐ، ܐܘ ܝܥܝܬܐ ܒܩܢܝ ܥܠ ܬܘܩܦܐ، ܒܣ ܡܛܠܩܝ ܐܠܗ، مثلا ܒܐܬܐ ܬܥܠܐ ܒܐܟܠ ܕܐܢܝ ܥܩܒܪ̈ܐ، ܐܘܦ ܗܘ ܡܛܠܩ ܢܬܐ ܡܢ ܬܘܩܦܐ ܘܗܠ ܕܡܛܝܐ ܢܫܪܐ. إذن ܐܟܐ ܡܘ ܝܠܗ ܢܘܪܢܐ. إذن ܐܝܢܝ ܝܠܗ ܕܘܙ، ܬܠܬ ܡܢ ܕܐܢܝ ܐܣܟܝܡ̈ܐ، ܬܠܬ ܡܢ ܕܐܢܝ ܐܘܪ̈ܚܬܐ ܝܠܗ ܐܘܪ̈ܚܬܐ ܫܘܢܝܐ ܕܬܘܩܦܐ. إذن ܐܝܢܝ ܝܠܗ ܕܘܙ، ܫܘܐܠ 12، ܕܠܬ ܝܠܘܦܐ. ܟܠ ܡܐ ܕܐܝܬ ܠܗ. ܟܠ ܡܐ ܕܐܝܬ ܠܗ. ܐܢܐ ܝܠܗ ܐܘܪ̈ܚܬܐ ܫܘܢܝܐ ܕܬܘܩܦܐ. ܕܐ ܒܬ ܐܚܢܝ ܫܘܐܠ 13 ܝܠܘܦܐ، ܐܝܢܝ ܒܪܝܐ ܚܝܐ ܓܘ ܛܟܣܐ ܡܚܕܘܪܝܐ ܡܛܦܣܢ ܠܗ ܐܣܐ ܢܘܪܢܝܐ ܕܬܘܩܦܐ؟ ܒܬ ܚܪܬ ܐܢ ܐܬܚ ܚܙܚ ܐܚܢܝ ܠܐܟܐ ܝܠܘܦܐ ܫܘܐܠܐ 13، ܐܣܐ ܓܘ ܢܘܪܢܝܐ ܕܬܘܩܦܐ. ܐܘܐ ܝܗܘܐ ܢܘܪܢܝܐ ܕܬܘܩܦܐ، ܐܣܟܝܡܐ ܕܝܗ ܡܬܠܬܐ ܝܗܘܐ. ܐܣܟܝܡܐ ܡܬܠܬܐ. ܕܐܟܝ ܡܛܠܩ ܬܘܩܦܐ؟ ܟܡܐ ܕܣܩܬ؟ ܐܣܐ ܕܝܗ ܐܝܡܐ ܝܗܘܐ ܠܐܟܐ، ܡܘܚܙܐ ܠܢ ܠܐܟܐ. ܝܗܘܐ ܝܥܝܬܐ. ܚܪܬܐ ܝܗܘܐ ܥܩܒܪ̈ܐ، ܚܪܬܐ ܝܗܘܐ ܬܥܠܐ، ܚܪܬܐ ܝܗܘܐ ܢܫܪܐ. إذن ܐܣܐ ܓܘ ܢܘܪܢܝܐ ܕܬܘܩܦܐ ܐܝܡܐ ܝܠܗ؟ ܐܠܦ، ܡܦܪܝܢܐ، ܒܝܬ، ܐܟܠܢܐ ܕܒܣܪܐ، ܓܡܠ، ܐܟܠܢܐ ܕܝܥܝܬܐ، ܕܠܬ، ܒܪܝܐ ܪܡܝܡܐ. إذن ܠܐܟܐ ܝܥܝܬܐ ܡܦܪܝܢܐ ܠܐ ܝܠܗ ܡܦܪܝܢܐ؟ إذن ܐܝܟ ܩܝܡܝ ܒܣܘܥܪܢܘܬܐ ܕܒܢܝܢܐ ܒܗܪܝܐ. ܐܢ ܩܝܡ ܠܗ ܒܣܘܥܪܢܘܬܐ ܕܒܢܝܢܐ ܒܗܪܝܐ، ܡܦܪܝ ܬܘܪܣܝܐ ܒܓܢܝܗܝ، ܡܘ ܐܝܬ ܠܢ ܠܐܟܐ ܓܘ ܐܣܐ ܕܢܘܪܢܝܐ ܕܬܘܩܦܐ؟ ܝܥܝܬܐ. إذن ܝܥܝܬܐ ܡܢ ܕܐܝܢܝ ܝܠܗ؟ ܡܦܪܝܢܐ. إذن ܐܝܢܝ ܝܠܗ ܕܘܙ؟ ܝܠܗ ܐܠܦ ܝܠܘܦܐ ܡܦܪܝܢܐ. ܫܘܐܠ 13، ܐܠܦ ܡܦܪܝܢܐ. ܐܢܐ ܕܡܦܪܝ ܬܘܪܣܝܐ ܒܝܬܐ. ܕܐ ܒܬ ܐܚܢܝ ܫܘܐܠܐ ܕ14. ܡܘ ܝܠܗ ܒܐܡܪܐ؟ ܐܝܢܝ ܡܬܨܕܪܢܬܐ ܕܐܬܝܐ ܠܚܡܬܐ ܛܒܬܐ ܥܠ ܫܠܫܠܬܐ ܬܘܪܣܝܬܐ؟ ܐܝܢܝ ܦܘܝܐ؟ ܐܠܦ، ܒܗܪܐ ܕܫܡܫܐ ܘܦܐܫ ܡܦܪܝܢܐ ܘܐܟܠܢܐ ܕܝܥܝܬܐ، ܒܪܝܐ ܪܡܝܡܐ ܘܐܟܠܢܐ ܕܒܣܪܐ. ܒܝܬ، ܒܗܪܐ ܕܫܡܫܐ ܡܘܒܕܢܐ ܣܪܘܚܐ ܡܛܦܠܢܐ ܡܩܒܠܢܐ. ܓܡܠ، ܒܗܪܐ ܕܫܡܫܐ ܘܡܦܪܝܢܐ ܘܦܫܘܪܐ ܡܘܒܕܢܐ. ܗܠܒܬ ܝܠܘܦܐ ܐܘܪܚܐ ܕܝܠܗ ܒܘܫ ܛܒܬܐ ܝܠܗ ܕܠܬ. ܕܐܟܝ؟ ܒܗܪܐ ܕܫܡܫܐ ܡܐܟܠ ܡܦܪܝܢܐ ܐܝܟ ܝܥܝܬܐ، ܘܚܪܬܐ ܝܥܝܬܐ ܩܦܣ ܬܘܪܣܝܐ، ܒܐܬܐ ܐܟܠܢܐ ܕܝܥܝܬܐ، ܒܐܟܠ ܝܥܝܬܐ ܩܢܐ ܠܗ ܥܠ ܬܘܩܦܐ، ܚܪܬܐ ܒܐܬܐ ܐܟܠܢܐ ܕܒܣܪܐ، ܒܐܟܠ ܠܗ ܐܘ ܚܝܘܬ ܕܝܠܗ ܝܥܝܬܐ، ܐܘܦ ܐܝ، ܘܚܪܬܐ ܒܪܝܐ ܪܡܝܡܐ. إذن ܐܝܡܐ ܐܘܪܚܐ ܝܠܗ ܒܘܫ ܛܒܬܐ؟ ܫܘܐܠܐ ܕ14، ܕܠܬ. ܐܟܠܢܐ ܕܝܥܝܬܐ ܘܚܪܬܐ، ܠܐ، ܒܗܪܐ ܕܫܡܫܐ ܘܐܟܠܢܐ ܕܝܥܝܬܐ ܝܠܗ ܫܠܫܠܬܐ. ܒܗܪܐ ܕܫܡܫܐ ܘܡܘ ܦܝܫܐ؟ ܡܦܪܝܢܐ ܐܘ ܐܟܠܢܐ ܕܝܥܝܬܐ، ܚܪܬܐ ܦܐܫ ܐܝܒܢ ܐܡܪܚ ܐܚܢܝ ܐܟܐ ܐܟܠܢܐ ܐܘ ܡܦܪܝܢܐ، ܐܟܐ ܐܟܠܢܐ ܦܝܫܐ، ܐܟܠܢܐ ܕܒܣܪܐ، ܐܟܠܢܐ ܕܒܣܪܐ ܘܚܪܬܐ ܦܝܫܐ ܒܪܝܐ ܪܡܝܡܐ. ܒܪܝܐ ܪܡܝܡܐ. ܡܦܪܝܢܐ ܝܢ ܐܟܠܢܐ ܕܝܥܝܬܐ ܡܦܚܠܬܐ، ܐܝ ܩܐ ܟܬܒܢ ܠܗ ܚܪ ܒܫܠܫܠܬܐ ܦܘܢܝܐ ܕܝܬ ܠܗ ܓܠܛܬ. ܐܟܐ ܒܗܪܐ ܕܫܡܫܐ ܦܝܫܝ ܡܦܪܝܢܐ، ܚܪܬܐ ܐܟܠܢܐ ܕܝܥܝܬܐ، ܐܪܬܐ ܐܟܠܢ̈ܐ ܕܒܣܪܐ، ܘܚܪܬܐ ܦܝܫܝ ܒܪܝܐ ܪܡܝܡܐ. ܐܝܐ ܝܠܗ ܫܠܫܠܬܐ ܒܘܫ ܛܒܬܐ، ܐܘ ܫܠܫܠܬܐ ܒܘܫ ܐܢܢܩܝܬܐ ܫܡܥ. ܐܘܐ ܝܗܘܐ ܦܘܢܝܐ ܫܘܐܠܐ ܕ14 ܕܒܚܢܝ. ܫܘܐܠܐ ܕ15، ܫܡܗܬܐ ܒܘܫ ܛܒܬܐ ܠܐܣܘܪܐ ܒܝܢ ܢܘܢܐ ܕܕܝܡܘܪܐ ܘܩܪܫܐ. ܒܬܟܪܝܬܘܢ ܠܐܟܐ ܐܝܟ ܟܢܘܫܝܬܐ ܐܘ ܐܝܟ ܕܥܪܒܬܐ ܐܡܝܪܝ ܗܘܐ ܠܢ، ܚܕ ܡܢܝܗܝ ܫܚܠܦܬܐ ܕܡܘܬܪܢܘܬܐ، ܕܬܪܝ ܚܝܬܐ ܥܡ ܚܕܕܐ، ܕܬܠܬܐ ܝܗܘܐ ܡܛܦܠܢܘܬܐ. ܐܠܦ، ܒܝܢ ܢܘܢܐ ܕܩܪܫܐ ܘܕܝܡܘܪܐ ܡܘ ܝܠܗ؟ ܐܠܦ، ܫܚܠܦܬܐ ܕܡܘܬܪܢܘܬܐ، ܒܝܬ، ܚܝܬܐ ܥܡ ܚܕܕܐ، ܓܡܠ، ܣܪܚܬܐ، ܕܠܬ، ܡܛܦܠܢܘܬܐ. أكيد ܝܠܘܦ̈ܐ، ܦܘܢܝܐ ܒܘܫ ܛܒܐ ܠܫܘܐܠܐ ܕ15، ܦܘܢܝܐ ܒܘܫ ܛܒܐ ܒܝܢ ܕܢܘܢܐ ܕܕܝܡܘܪܐ ܘܢܘܢܐ ܕܩܪܫܐ ܘܕܝܡܘܪܐ ܝܠܗ ܫܚܠܦܬܐ ܕܡܘܬܪܢܘܬܐ. ܫܘܐܠܐ ܕ15، ܫܘܐܠܐ ܕ15، ܫܚܠܦܬܐ ܕܡܘܬܪܢܘܬܐ ܐܝܡܐ ܝܠܗ؟ ܒܝܬ، ܚܝܬܐ ܥܡ ܚܕܕܐ. ܒܝܬ، ܚܝܬܐ ܥܡ ܚܕܕܐ ܝܠܘܦ̈ܐ. ܚܝܬܐ ܥܡ ܚܕܕܐ. ܗܠ ܐܟܐ ܒܐܬܝܐ ܚܘܬܡܐ ܕܐܘܐ ܦܣܘܩܐ، ܕܐܡ ܫܪܚܢܝ ܦܣܘܩܐ ܕ15، ܦܚܠܬܐ ܕܚܡܫܐ، ܠܐ 15، ܦܣܘܩܐ ܕܚܡܫܐ. ܦܣܘܩܐ ܕܚܡܫܐ، ܚܦܪܐ ܕܩܠܦܐ ܐܪܥܝܐ. ܦܣܘܩܐ ܚܡܝܫܝܐ، ܚܦܪܐ ܕܩܠܦܐ ܐܪܥܝܐ. ܣܗܡܐ ܩܕܡܝܐ ܡܢܗ ܒܫܩܠܚܢܝ ܚܦܪܐ ܝܠܘܦ̈ܐ. ܐܒܬܚܢܝ، ܐܝܟ ܕܐܡܪܐ ܣܗܡܐ ܩܕܡܝܐ ܡܢܗ ܒܫܩܠܚ ܚܦܪܐ. ܕܐܒܬܚܢܝ ܐܝܟ ܡܝܕܥܬܐ، ܝܢ ܫܘܐܠܐ، ܡܐ ܝܠܗ ܚܦܪܐ؟ ܡܐ ܝܠܗ ܚܦܪܐ؟ ܐܝܟ ܡܝܕܥܬܐ، ܚܦܪܐ ܓܘܫܡܐ ܛܡܝܡܐ ܠܐ ܗܕܡܐ. ܓܘܫܡܐ ܛܡܝܡܐ ܠܐ ܗܕܡܐ، ܝܐ. ܬܪܨ ܟܢܐܝܬ ܘܐܝܬ ܠܗ ܙܕܝܪܘܬܐ ܐܘ ܕܐܡܪܚܢܝ ܪܘܟܒܐ ܒܠܘܪܝܐ ܡܬܘܚܒܐ. ܓܘܫܡܐ ܛܡܝܡܐ ܠܐ ܗܕܡܝܐ، ܬܪܨ ܟܢܐܝܬ ܘܐܝܬ ܠܗ، ܐܝܟ ܕܐܡܪܚܢܝ، ܙܕܝܪܘܬܐ ܐܘ ܙܕܝܪܘܬܐ ܒܠܘܪܝܬܐ ܡܬܘܚܒܬܐ. ܐܘܐ ܐܝܟ ܚܦܪܐ. ܕܐܬܚܢܝ ܡܢ ܡܐ ܬܪܨܝ ܚܦܪܐ؟ ܙܐ، ܘܚܦܪܐ ܕܐܪܥܐ ܠܐ ܗܘܝ ܓܘܫܡܐ ܚܦܪܝܐ. ܬܠܬܐ ܡܢ ܐܪܒܥܐ ܫܘܐܠ̈ܐ ܐܬ ܡܒܘܩܪ ܠܢ ܡܢ ܡܐ ܝܠܗ ܚܦܪܐ، ܕܐܟܝ ܬܪܨܝ، ܐܘ ܡܢ ܡܐ ܬܪܨܝ ܐܢܐ ܚܦܪ̈ܐ. ܬܪܨܝ ܚܦܪ̈ܐ ܡܢ ܓܘܫܡܐ ܒܙܥܘܪܐ ܡܘ ܝܐܡܪܚ ܠܗܝ؟ ܐܣܛܘܟܣ̈ܐ. ܐܣܛܘܟܣܐ. ܐܝܟ ܡܝܕܥܬܐ، ܐܣܛܘܟܣܐ ܡܘ ܝܠܗ؟ ܐܟܐ مهم ܝܠܗ ܪܒܐ، ܗܘܠܐ ܨܦܝܐ. ܗܘܠܐ ܨܦܝܐ. ܠܐ ܝܠܗ ممكن ܦܠܚܬܐ ܠܗܘܠܐ، ܡܘ ܗܘܠܐ؟ ܒܘܫ ܦܫܝܛܐ. ܠܐ ܒܫܒܝܠܐ ܦܝܙܝܐ ܘܟܝܡܝܐ. ܝܥܢܝ ܝܠܘܦ̈ܐ، ܕܐܗܐ ܐܢܐ ܒܐܬܢ ܠܐܟܐ، ܐܝܬ ܠܝ ܚܕ قطعة. ܐܘܐ ܡܘ ܝܠܗ؟ ܒܫܩܠܢ ܐܣܛܘܟܣܐ ܕܦܪܙܠܐ. ܡܘ ܪܡܙܚ ܠܗ ܕܝܗ؟ Fe. ܒܐܬܢ ܒܫܒܝܠܐ ܟܝܡܝܐ ܝܢ ܦܝܙܝܐ ܒܐܡܪܢ ܠܗ ܩܛܢ ܩܕܡܝܐ. ܦܝܫܠܗ ܡܘ؟ قطعة. ܗܪ ܡܘ ܦܝܫܠܗ؟ ܗܪ ܦܪܙܠܐ. ܒܐܬܢ ܒܐܘܪܚܐ ܐܚܪܬܐ، ܐܝܟ ܕܐܡܪܚ ܡܦܫܪܚ ܠܗ، ܗܪ ܡܘ ܦܐܫ؟ ܗܪ ܦܪܙܠܐ. إذن ܐܣܛܘܟܣܐ ܝܠܗ ܗܘܠܐ ܨܦܝܐ، ܠܐ ܝܠܗ ممكن ܠܦܠܚܬܐ ܠܗܘܠܐ ܒܘܫ ܦܫܝܛܐ، ܠܐ ܒܫܒܝܠܐ ܟܝܡܝܐ ܘܠܐ ܒܫܒܝܠܐ ܦܝܙܝܐ. ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܘܕܪܫܐ ܕܒܐܬܝܐ ܬܡܡܚ ܡܢܘܟܘܢ ܚܦܪܐ ܘܐܣܛܘܟܣ̈ܐ.